ມື່ອລູກເຄີຍຫຼົງໄປໃນທາງທີ່ຜິດ ພະອົງຊົງນຳຊີວິດລູກກັບມາໃໝ່ ໃຫ້ລູກໄດ້ເຫັນຫົນທາງທີ່ມີແສງນຳໄປ ຊີວິດກັບມາສົດໃສໃນທາງທີ່ພະອົງຊົງນຳ. ສັນຕິສຸກໃນພະອົງເຕີມເຕັມໃຈລູກທຸກວັນ ແມ້ຈະຜ່ານຄືນ ຄວາມຮັກພະອົງຍັງໝັ້ນຄົງນິລັນ ຈະຂໍຖວາຍກຽດສັນເສີນພະອົງຕະຫຼອດໄປ ຂໍເທີດທູນເໜືອສິ່ງໃດ ດ້ວຍໃຈທີ່ຂອບພະຄຸນ. ໂອ້ພະເຈົ້າ ລູກຈະຂໍວາງໃຈໃນພະສັນຍາຂອງພະອົງໄມ່ເສື່ອມຄາຍ ທຸກລົມຫາຍໃຈ ລູກຈະຂໍສັນເສີນສະເໝີໄປ ຂໍມອບຫົວໃຈ ມອບຖວາຍໃຫ້ແດ່ພະອົງ. ໃນວັນທີ່ໂລກມີແຕ່ຄວາມສັບສົນວຸ່ນວາຍ ພະອົງຊົງເປັນກຳລັງຢູ່ພາຍໃນ ແມ້ພລຸ່ງນີ້ລູກໄມ່ຮູ້ວ່າຈະເປັນເຊັ່ນໃດ ລູກຈະຂໍວາງໃຈໃນພະຄຸນພະອົງ. ສັນຕິສຸກໃນພະອົງເຕີມເຕັມໃຈລູກທຸກວັນ ແມ້ຈະຜ່ານຄືນແລະວັນ ຄວາມຮັກພະອົງຍັງໝັ້ນຄົງນິລັນ ຈະຂໍຖວາຍກຽດສັນເສີນພະອົງຕະຫຼອດໄປ ຂໍເທີດທູນເໜືອສິ່ງໃດ ດ້ວຍໃຈທີ່ຂອບພະຄຸນ. ໂອ້ພະເຈົ້າ ລູກຈະຂໍວາງໃຈ ໃນພະສັນຍາຂອງພະອົງໄມ່ເສື່ອມຄາຍ ທຸກລົມຫາຍໃຈ ລູກຈະຂໍສັນເສີນສະເໝີໄປ ຂໍມອບຫົວໃຈ ມອບຖວາຍໃຫ້ແດ່ພະອົງ. ໂອ້ພະເຈົ້າ ລູກຈະຂໍວາງໃຈ ໃນພະສັນຍາຂອງພະອົງໄມ່ເສື່ອມຄາຍ ທຸກລົມຫາຍໃຈ ລູກຈະຂໍສັນເສີນສະເໝີໄປ ຂໍມອບຫົວໃຈ ມອບຖວາຍໃຫ້ແດ່ພະອົງ ມອບຖວາຍໃຫ້ຈາກຫົວໃຈ. ວ້າວ ເປັນຢ່າງໃດກໍສັນລະເສີນພະເຈົ້າ. ສະບາຍດີພີ່ນ້ອງທີ່ຮັກແພງຂອງອົງພະຜູ້ເປັນເຈົ້າ. ສະບາຍດີສຸບິນທີ່ເຂົ້າມາກ່ອນໝູ່ ສະບາຍດີທ່ານອາຈານແສງດາວ ໄປບ້ານເຮົາ ໄປປະເທດລາວຫວ່າງກີ້ ກໍບໍ່ມີໂອກາດໄດ້ພົບກັບອາຈານເລີຍ ຕ້ອງຂໍໂທດ ເພາະວ່າຄວາມຈິງແລ້ວກໍມີບາງສິ່ງບາງຢ່າງ. ກ່ອນອື່ນກໍຖາມຂ່າວສະບາຍດີພີ່ນ້ອງທຸກໆຄົນ ທັງຢູ່ປະເທດອາເມລິກາ ແລະ ຢູ່ປະເທດລາວ. ໃນເວລານີ້ຂ້າພະເຈົ້າກໍມາຮອດບ້ານໄດ້ປະມານ ມື້ນີ້ກໍປະມານອາທິດກວ່າໜ້ອຍໜຶ່ງແລ້ວ ມາຮອດບ້ານຮອດເຮືອນ ກໍຕ້ອງຂໍຂອບໃຈນາງບົວສະຫວັນ ອຸດົມພົງ ແລະ ທ່ານອາຈານເຂັມເພັດ ດວງສະຫວັດ ທີ່ໃຫ້ຄວາມສະດວກໃນການພັກການເຊົາ. ພວກເຮົາໃຊ້ເວລາຢູ່ນຳກັນເໝືອນຄອບຄົວດຽວກັນ ກໍໄປຮັບໃຊ້ພະເຈົ້ານຳກັນຢູ່ທີ່ນັ້ນ. ຄວາມຈິງແລ້ວພີ່ນ້ອງທີ່ຮັກແພງ ໄປຊຸດນີ້ກໍບໍ່ໄດ້ລາບລື່ນເທົ່າໃດ. ມີສອງສາມຢ່າງທີ່ເຮັດໃຫ້ພວກເຮົາມີບັນຫາ ອັນນັ້ນ ລະມີຄົນຖາມຂ້າພະເຈົ້າວ່າ ຄັນຖ້າມີບັນຫາຈັ່ງຊັ້ນກະຊິໄປເຮັດຫຍັງ? ເພິ່ນວ່າຊັ້ນເດ້. ວ້າວ ທີ່ຈິງຢາກໃຫ້ພີ່ນ້ອງເຫັນຕົວເລກອັນນັ້ນເນາະ. ມື້ນີ້ ຄວາມຈິງຢາກໃຫ້ພີ່ນ້ອງເຂົ້າໃຈວ່າ ເນື່ອງຈາກວ່າຍາມໜາວນີ້ມັນເດິກໄປ ຂ້າພະເຈົ້າຈຶ່ງພະຍາຍາມປ່ຽນເອົາມາ 9 ໂມງເຄິ່ງ. ຖ້າເປັນ 10 ໂມງມັນກໍຈະເດິກສຳລັບພີ່ນ້ອງຢູ່ປະເທດລາວ. ຄິດວ່າພີ່ນ້ອງໄດ້ກຳໄລເຄິ່ງຊົ່ວໂມງກໍຊິໂອເຄເນາະ. ໃນການໄປຄັ້ງນີ້ບໍ່ລາບລື່ນກໍເພາະວ່າ ມີບັນຫາຢູ່ສອງສາມຢ່າງ ພີ່ນ້ອງທີ່ຮັກແພງ. ແຕ່ວ່າຄັນຖ້າຖາມວ່າ ຄັນມີບັນຫາແລ້ວໄປເຮັດຫຍັງ? ຂ້າພະເຈົ້າກໍຄິດເຖິງພະເຈົ້າພະບິດາ ພີ່ນ້ອງ. ພະເຈົ້າພະບິດາຫັ້ນນະ ເພິ່ນສົ່ງພະເຢຊູຄຣິດລົງມາເກີດໃນໂລກນີ້. ເພິ່ນກໍຮູ້ວ່າພະເຢຊູຄຣິດຈະມາເກີດແລ້ວຈະມີບັນຫາຫຼາຍຢ່າງ, ແຕ່ພະບິດາກໍຍັງສົ່ງເພິ່ນມາຢູ່. ແລ້ວພະເຢຊູກໍຍອມຮັບເອົາທຸກຢ່າງ ດັ່ງພວກເຮົາຈະເວົ້າກັນພາຍໃນເດືອນນີ້ແຫຼະພີ່ນ້ອງ. ພະອົງຊົງລົງມາເກີດຢູ່ໃນຮາງຫຍ້າ ຢູ່ໃນຄອກສັດ ເປັນເຈົ້າຟ້າມະຫາກະສັດ ເປັນລູກເຈົ້າຊີວິດ ເປັນລູກຂອງພະເຈົ້າ ລົງມາເກີດຢູ່ຄອກສັດ. ດັ່ງນັ້ນແຫຼະ ພະອົງ ພະເຢຊູຄຣິດມາກໍຍາກລຳບາກ. ພະອົງບໍ່ຢາກມາ ແຕ່ວ່າກໍເຮັດຕາມນ້ຳພະໄທຂອງພະບິດາ. ເຊັ່ນດຽວກັນພີ່ນ້ອງທີ່ຮັກແພງ ໃນການໄປຮັບໃຊ້ພະເຈົ້າ ອອກຈາກບ້ານຈາກເມືອງໄປ ຈາກເຮືອນໄປ ກໍບໍ່ໄດ້ສະດວກ. ບາງຄັ້ງກໍມີບັນຫາ ແລະ ບາງຄັ້ງກໍມີສຸຂະພາບ. 2 ອາທິດທຳອິດຂ້າພະເຈົ້າໄປກໍໂອເຄພີ່ນ້ອງ, ແຕ່ມີບັນຫາເລື່ອງການຮັບໃຊ້. ແຕ່ 2 ອາທິດສຸດທ້າຍຈະກັບຄືນມາບ້ານ ກໍເປັນໄຂ້ທຸກມື້ ເປັນໄອທຸກມື້. ດັ່ງນັ້ນ ພີ່ນ້ອງທີ່ຮັກແພງ ການທີ່ໄປ ເຮົາບໍ່ໄດ້ເຮັດໄປຕາມໃຈ. ພະເຢຊູຄຣິດສະເດັດລົງມາໃນໂລກ ພະອົງກໍບໍ່ໄດ້ເຮັດຕາມນ້ຳພະໄທຂອງພະອົງ ຄືເຮັດຕາມນ້ຳພະໄທຂອງພະບິດາ. ພວກຂ້າພະເຈົ້າເຊັ່ນດຽວກັນ ຖ້າຮັບໃຊ້ພະເຈົ້າ ເຮົາກໍຢາກໄປບ່ອນສະດວກຫັ້ນແຫຼະພີ່ນ້ອງ, ແຕ່ວ່າພະເຈົ້າໃຊ້ເຮົາໄປບ່ອນໃດ ເຮົາກໍຕ້ອງໄປບ່ອນນັ້ນ ເໝືອນດັ່ງພະເຢຊູຄຣິດ. ສະບາຍດີ ສະບາຍດີນາງພອນ, ຂອບຄຸນພະເຈົ້າທີ່ເຂົ້າມາ, ຂອບຄຸນພະເຈົ້າ ນາງຕິມກໍເຂົ້າມາເຊັ່ນດຽວກັນ. ຕອນເຊົ້າມື້ນີ້ພວກເຮົາຈະຮຽນພະຄຳພີ Act ໃນພະທຳກິດຈະການບົດທີ 6 ຂໍ້ 1 ເຖິງຂໍ້ 3 ເປັນບົດໃໝ່ໆທີ່ພວກເຮົາຈະເລີ່ມຕົ້ນກັນໃນມື້ນີ້. ແຕ່ກ່ອນອື່ນ ຂໍເຊີນພີ່ນ້ອງຮ່ວມໃຈອ້ອນວອນນຳຂ້າພະເຈົ້າ. Let us pray before we come to the Bible. ຂ້າແຕ່ພະເຈົ້າພະບິດາ, ນັບວ່າເປັນເວລາເດືອນກວ່າໆທີ່ຂ້ານ້ອຍບໍ່ໄດ້ເວົ້າວ່າພະທຳນຳຍາດພີ່ນ້ອງຂອງພະອົງເຈົ້າທາງອອນລາຍ. ແຕ່ວັນເສົາວັນນີ້ ພະອົງເຈົ້າຊົງເປີດໂອກາດໃຫ້ຂ້ານ້ອຍອີກຄັ້ງໜຶ່ງ, ແຕ່ຂ້ານ້ອຍຈະເລີ່ມຕົ້ນ 30 ນາທີກ່ອນໜ້າ, ເພາະວ່າ 10 ໂມງຢູ່ປະເທດອາເມລິກາກໍເປັນ 10 ໂມງກາງຄືນ, ຢູ່ເມືອງລາວມັນກໍເດິກໄປໃນເວລານີ້. ຂ້ານ້ອຍຈຶ່ງຂໍຍ້າຍເຂົ້າມາເປັນເວລາ 9 ໂມງເຄິ່ງ. ພວກຂ້ານ້ອຍຫວັງໃຈວ່າຍາດຕິພີ່ນ້ອງພວກຂ້ານ້ອຍຄົງຈະເຂົ້າມາຮັບຟັງໄດ້. ຂ້າແຕ່ພະເຈົ້າ ຂໍຝາກໂອກາດ, ຝາກການກະທຳ, ຝາກການເວົ້າການວ່າພະທຳໃນຕອນເຊົ້າມື້ນີ້ໄວ້ກັບພະອົງເຈົ້າໃນພະນາມຂອງພະເຢຊູຄຣິດເຈົ້າ. ອາເມນ ອາເມນ. ເຊີນພີ່ນ້ອງເປີດໄປໃນພະທຳ ໃນກິດຈະການບົດທີ 6 ພີ່ນ້ອງ. ແລ້ວກໍສຸບິນ ຂອບໃຈຫຼາຍສຸບິນ. ສຸບິນເຂົ້າມາກ່ອນໝູ່. ສຸບິນກໍເປັນຜູ້ໜຶ່ງທີ່ວ່າ ຊື່ວ່າໃຫ້ຂອງຂວັນແກ່ຂ້າພະເຈົ້າໃນການເດີນທາງຄັ້ງນີ້ ແລະ ເງິນຄຳຂອງທ່ານກໍໃຊ້ເປັນປະໂຫຍດເດີສຸບິນເດີ. ໂອເຄ ຂໍ້ທີ 1 ວ່າດັ່ງນີ້ ເມື່ອຄາວນັ້ນ ຂໍ້ 1 ບົດຂໍ້ 6 ບົດຂໍ້ 1 ເມື່ອຄາວນັ້ນ ເມື່ອຈຳນວນພວກລູກສິດກຳລັງທະວີຫຼາຍຂຶ້ນ, ພວກທີ່ປາກພາສາກຣີກກໍຈົ່ມຕໍ່ພວກເວົ້າພາສາວ່າແຈກຢາຍນັ້ນ ແຈກຢາຍໃຫ້ທ່ານນັ້ນ ເຂົາໄດ້ເວັ້ນພວກແມ່ໝ້າຍຊາວກຣີກ ວ່າຊັ້ນ. ອັນນີ້ເປັນການຈົ່ມ. So the verse 1 here, you know that the people complain. So, like the complain like this, you know, they complain that when they share the food, it's not, you know, talking about videos of Greek people, they not receive. So, mean this way, my brother, let me explain to you word by word. ໝາຍຄວາມວ່າດັ່ງນີ້ ພີ່ນ້ອງ. Mean after Peter and John heal a lame man, then the most of people sold their belonging, sold the land, and bring the money to the Peter and John for sharing among believers. Then a couple, Ananias and Sapphira, also sold and bring the money to apostle, but they keep half at home. So that when they lie to the Holy Spirit, they instantly die. Well, but this time, many people, you know, oh, fear of God, they come to God, believe for more. ສະນັ້ນ ພີ່ນ້ອງທີ່ຮັກແພງ, ຂໍ້ບົດ 6 ນີ້ນະ, ຫຼັງຈາກເປໂຕກັບໂຢຮັນໄດ້ຊ່ອຍຄົນລ່ອຍໃຫ້ຍ່າງໄດ້ແລ້ວ, ຄຣິສຕຽນກໍພາກັນຂາຍສິ່ງຂອງທີ່ຕົນມີຢູ່ແລ້ວນັ້ນ ນຳເງິນມາຖວາຍແກ່ໂບດ, ເພາະວ່າເຫຼື້ອມໃສສັດທາ ພໍໃຈຫຼາຍ. ແລະ ໃນນັ້ນ ມີຜູ້ໜຶ່ງຊື່ອານາເນຍກັບນາງຊາຟີຣາ, ສອງຜົວເມຍນີ້ກໍໄດ້ຂາຍເຊັ່ນດຽວກັນ. ແຕ່ວ່າພີ່ນ້ອງທີ່ຮັກແພງ, ຕອນນີ້ເມື່ອເວລາຂາຍແລ້ວກໍມາຕົວະຕໍ່ພະວິນຍານບໍລິສຸດ ບອກວ່າ ຂ້ານ້ອຍຂາຍໄດ້ເງິນເທົ່ານີ້, ຂ້ານ້ອຍນຳເອົາເງິນມາໝົດ ໃຫ້ໄປແຈກຢາຍໃຫ້ທຸກຄົນ, ຄົນທຸກຄົນຍາກເດີ. ດັ່ງນັ້ນ ເມື່ອເວລາເຂົາເຈົ້າຕົວະແລ້ວ ເຂົາເຈົ້າກໍລົ້ມລົງຕາຍທັນທີ. So the most people, you know, let me tell you this, you know, verse 1, if you have more people in the church, it's good, right? But if you have more people in the church with more problem, it's not good. Verse 1 here, same way, when we have more people come to the church, they have another problem. ພີ່ນ້ອງທີ່ຮັກແພງ, ຖ້າໂບດຫັ້ນນະມີຄົນຫຼາຍຫັ້ນດີ, ແຕ່ວ່າຄັນຖ້າໂບດມີຄົນຫຼາຍແລ້ວເພີ່ມບັນຫາຫຼາຍນັ້ນບໍ່ດີ. ຄືຂໍ້ທີ 1 ເດ້ພີ່ນ້ອງ, ເມື່ອເວລາຄົນເຂົ້າມາເຊື່ອພະເຈົ້າຫຼາຍຂຶ້ນ, ບັນຫານັ້ນກໍມີເກີດຂຶ້ນ ກໍຄືວ່າ ອ້າວ ພວກເຈົ້າຄືແຈກຢາຍເຄື່ອງ ຄືບໍ່ສະໝ່ຳສະເໝີກັນ, ພວກນີ້ຄືບໍ່ໄດ້ ວ່າຈັ່ງຊັ້ນ. ບັດນີ້ນະ ກໍເລີຍຈົ່ມ. ເມື່ອເວລາຈົ່ມເຊັ່ນນີ້ ພີ່ນ້ອງທີ່ຮັກແພງ, ການຈົ່ມນີ້ນະ ຈຶ່ງໄປຮອດຫູພວກສາວົກ. So when they complain come to the ear of disciples, verse 2, ເມື່ອເວລາເຂົາເຈົ້າຈົ່ມແລ້ວ, ສາວົກໄດ້ຍິນແລ້ວ, ຝ່າຍສາວົກ 12 ຄົນຈຶ່ງເອີ້ນບັນດາພວກສິດໃຫ້ໄປປະຊຸມກັນ. So 12 disciples make decision to have a meeting. ແລະກ່າວວ່າ ຊຶ່ງພວກເຮົາຈັກປະພະທຳຂອງພະເຈົ້າໄປຮັບໃຊ້ໃນການກິນແລະດື່ມນັ້ນກໍບໍ່ສົມຄວນ. After the meeting, after disciple hear the issue, they call meeting. After the meeting, you know, they come to the conclusion is, oh, no, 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 it's not good. ສະບາຍດີນາງວັນ. It's not good for disciple, you know, to ignoring sharing the word of God and go taking care of a physical body, sharing the food. They said it's not good. So why don't we do something different? ສະນັ້ນເມື່ອເວລານີ້ພີ່ນ້ອງທີ່ຮັກແພງ, ເມື່ອເວລາເຂົາເຈົ້າຈົ່ມແລ້ວ ພວກສາວົກ 12 ຄົນກໍປະຊຸມກັນ. ເມື່ອປະຊຸມກັນແລ້ວໄດ້ຂໍ້ສະຫຼຸບດັ່ງນີ້, ສາວົກ 12 ຄົນວ່າມັນເປັນໄປ ມັນບໍ່ດີໃດ໋ ທີ່ພວກເຮົາຈະຕ້ອງປະການງານ ການປະກາດຂ່າວປະເສີດ ເວົ້າພະທຳພະເຈົ້າ ແລ້ວໄປແຈກຢາຍເຄື່ອງນັ້ນບໍ່ເໝາະສົມ. ດັ່ງນັ້ນນະ ພະທຳພະເຈົ້າຕ້ອງມາກ່ອນ ຢູ່ໃນສະໝອງ ໃນຄວາມຄິດຂອງພວກສາວົກ 12 ຄົນ. ດັ່ງນັ້ນ ເມື່ອເປັນຄວາມຄິດເຊັ່ນນີ້ ເປັນການຖືກຕ້ອງ ພີ່ນ້ອງທີ່ຮັກແພງ. ມີບາງເທື່ອ ພີ່ນ້ອງເອີຍ ຢາກໃຫ້ພີ່ນ້ອງຄິດໃນໂບດພີ່ນ້ອງ. ບາງເທື່ອພີ່ນ້ອງເຫັນອາຈານພີ່ນ້ອງເຮັດວຽກຫຼາຍ ພີ່ນ້ອງດີໃຈ. ແຕ່ມາເບິ່ງແມ່ຂໍ້ 2 ນີ້ວ່າຈັ່ງໃດ? ພວກສາວົກ 12 ຄົນວ່າມັນເປັນການບໍ່ຖືກຕ້ອງ ທີ່ຈະໃຫ້ພວກຜູ້ນຳໄປແລ່ນໄປແຕ່ເຮັດວຽກ ແລະ ບໍ່ມີເວລາແບ່ງ ບໍ່ມີເວລາເທດສະໜາ ບໍ່ມີເວລາແຕ່ງບົດເທດສະໜາດີໆໃຫ້ພີ່ນ້ອງຟັງຫັ້ນນະ ບໍ່ຖືກຕ້ອງ. ດັ່ງນັ້ນລະ ພີ່ນ້ອງທີ່ຮັກແພງ, ຖ້າພີ່ນ້ອງເຫັນອາຈານພີ່ນ້ອງເຮັດວຽກຫຼາຍ ຢ່າຟ້າວດີໃຈ. ໃຫ້ອາຈານພີ່ນ້ອງສຶກສາພະຄຳພະເຈົ້າຫຼາຍໆ ແລ້ວເພື່ອໄປສອນຜູ້ອື່ນ ນັ້ນເປັນການຖືກຕ້ອງກວ່າ. ແລະ ສ່ວນວຽກງານຕ່າງໆນະ ທ່ານຈົ່ງມາເຮັດຕິພີ່ນ້ອງ, ຖານະທີ່ເປັນສະມາຊິກໂບດ, ຖານະທີ່ເປັນຜູ້ປົກຄອງໂບດ. ດັ່ງນັ້ນແຫຼະ ຂໍ້ 3 ຈຶ່ງວ່າດັ່ງນີ້, ເຫດສະນັ້ນ ສາວົກວ່າຈັ່ງໃດບາດນີ້ນະ? ຂໍ້ 3 ສາວົກໄດ້ເວົ້າວ່າ ເຫດສະນັ້ນພີ່ນ້ອງທັງຫຼາຍເອີຍ, ເວົ້າກັບສາວົກ 12 ຄົນ, ເວົ້າກັບພີ່ນ້ອງໃນໂບດບາດນີ້, ຈົ່ງຊອກຫາຄົນເຈັດຄົນໃນທ່າມກາງພວກເຈົ້າ, ພວກທີ່ມີຊື່ສຽງດີ, ເຕັມໄປດ້ວຍພະວິນຍານບໍລິສຸດ, ມີສະຕິປັນຍາ, ເຮົາຈະຕັ້ງເຂົາໃຫ້ດູແລການແຈກຢາຍສິ່ງຂອງ ຫຼື ວຽກງານຂອງໂບດ. Brothers and sisters, so disciple tell the church, select seven people among you. But these people, the qualification is, you know, will be godly man with wisdom. These people will work at the church, sharing the food, whatever, you know, church need, labor, will be these people to lead people to do the work. ພີ່ນ້ອງທີ່ຮັກແພງ, ຂໍ້ 3 ນີ້ໄດ້ວ່າດັ່ງນີ້, ເພິ່ນໄດ້ບອກວ່າ ໃຫ້ເລືອກມາເຈັດຄົນ, ເພາະເຈັດຄົນນີ້ນະຈະເຮັດວຽກສຳລັບການແຈກຢາຍສິ່ງຂອງ, ສຳລັບເຮັດວຽກໂບດ. ສະບາຍດີຄຳວ່າ. ດັ່ງນັ້ນ ພີ່ນ້ອງທີ່ຮັກແພງ, ເຮົາເບິ່ງແລ້ວ ບັນຫາກໍຄືວ່າມີຄົນຈົ່ມ, ເພາະວ່າສາວົກ 12 ຄົນບໍ່ສາມາດເບິ່ງແຍງໄດ້, ບໍ່ສາມາດເບິ່ງທົ່ວເຖິງກັນໄດ້. ໂບດພີ່ນ້ອງເຊັ່ນດຽວກັນ, ອາຈານຜູ້ດຽວຫັ້ນນະພີ່ນ້ອງ ບໍ່ສາມາດເບິ່ງສະມາຊິກໄດ້ທຸກຄົນ. ດັ່ງນັ້ນນະ ພວກຜູ້ປົກຄອງ, ພວກເຖົ້າແກ່ຈຶ່ງມີໜ້າທີ່ຊ່ອຍໃນການຮັບໃຊ້ພະເຈົ້າ. ພີ່ນ້ອງທີ່ຮັກແພງ, ຂ້າພະເຈົ້າເຂົ້າໃຈວ່ານີ້ເປັນໂອກາດເດ້. ເປັນໂອກາດເດ້, ໂອກາດພີ່ນ້ອງຈະໄດ້ຮັບໃຊ້ພະເຈົ້າ. ພີ່ນ້ອງບໍ່ໄດ້ໄປໄກ, ແຕ່ຮັບໃຊ້ພະເຈົ້າຢູ່, ພີ່ນ້ອງຢູ່ໃນໂບດພີ່ນ້ອງ. ເບິ່ງແມ້ ບົດ 6 ນີ້ນະພີ່ນ້ອງ, ພວກນີ້ຈົ່ມບອກວ່າເປັນຫຍັງ ການແຈກຢາຍບໍ່ທົ່ວເຖິງກັນ, ເພາະວ່າຫຍັງ ສາວົກ 12 ຄົນເຮັດວຽກທັງ 12 ຄົນນີ້ບໍ່ພໍພີ່ນ້ອງ. ດັ່ງນັ້ນ ສາວົກ 12 ຄົນນີ້ຄວນຈະໄປເທດສະໜາສັ່ງສອນພະທຳຂອງພະເຈົ້າ ແລະ ຈຶ່ງແຕ່ງຕັ້ງອີກເຈັດຄົນໃນທ່າມກາງສະມາຊິກ ໃຫ້ມາແຈກຢາຍເຄື່ອງ. ພີ່ນ້ອງທີ່ຮັກແພງ, ສະມາຊິກນີ້ກໍບໍ່ແມ່ນສະມາຊິກທຳມະດາ, ຕ້ອງເປັນຜູ້ທີ່ມີລັກສະນະຂອງພະເຈົ້າ godly man, ຕ້ອງເປັນຜູ້ມີຄວາມຮູ້, ມີສະຕິປັນຍາໃນການເຮັດວຽກ, ເປັນຄົນສັດຊື່ ຈຶ່ງຮັບໃຊ້ພະເຈົ້າໄດ້. ພີ່ນ້ອງທີ່ຮັກແພງ, ຫວັງວ່າພະທຳຕອນເຊົ້າມື້ນີ້ ຈະໃຫ້ໂອກາດແກ່ພີ່ນ້ອງວ່າ ໂອ້ ຂ້າພະເຈົ້າແມ່ນແທ້, ຂ້າພະເຈົ້າທ່ຽວແຕ່ໄປໂບດ, ໄປເລື້ອຍໆ ໄປໂບດຫັ້ນນະ, ແຕ່ບໍ່ໄດ້ໄປຮັບໃຊ້ຈັກເທື່ອ, ຫຼືວ່າມີແຕ່ໄປໂບດ ແລະ ໄປໃຊ້ຜູ້ອື່ນ ໃຫ້ເປັນພາລະແກ່ຜູ້ອື່ນ. ພີ່ນ້ອງມາເບິ່ງຂໍ້ 3 ນີ້ແມ້ພີ່ນ້ອງ. ຂໍ້ 3 ບອກວ່າ ຈົ່ງຊອກຄົນທັງເຈັດຄົນທີ່ມີຊື່ສຽງ ເຕັມໄປດ້ວຍພະວິນຍານບໍລິສຸດ ແລະ ມີສະຕິປັນຍາ. ສາວົກຈະແຕ່ງຕັ້ງເຂົາໃຫ້ເປັນຜູ້ຮັບໃຊ້ພະເຈົ້າໃນໂບດ. ພີ່ນ້ອງທີ່ຮັກແພງ, ພີ່ນ້ອງຂອບຄຸນພະເຈົ້າບໍ່ ພີ່ນ້ອງ ທີ່ມີໂອກາດຮັບໃຊ້ພະເຈົ້າຫັ້ນນະພີ່ນ້ອງ? ມັນຍາກ ຖ້າວ່າຄົນນັ້ນນະບໍ່ເປັນ godly man ບໍ່ເປັນຄົນຂອງພະເຈົ້າແທ້ໆນະ ຫຼືວ່າບໍ່ມີສະຕິປັນຍາ ພະເຈົ້າບໍ່ໃຊ້ເດ້. ດັ່ງນັ້ນແຫຼະ ຖ້າພີ່ນ້ອງໄດ້ຮັບໃຊ້ພະເຈົ້າ ຈົ່ງພູມໃຈເຖີດ. Let us pray. ຂ້າແດ່ພະເຈົ້າພະບິດາ, ຂ້ານ້ອຍຂອບພະຄຸນພະອົງເຈົ້າ ຊົງໃຫ້ຂ້ານ້ອຍໄດ້ເວົ້າວ່າພະທຳຂອງພະອົງເຈົ້າໃນເວລາ 9 ໂມງເຄິ່ງ. ຕໍ່ໄປນີ້ຂ້ານ້ອຍຈະໃຊ້ເວລານີ້ເວົ້າວ່າກັບຍາດຕິພີ່ນ້ອງຂອງພະອົງເຈົ້າ, ເພາະວ່າ 10 ໂມງອາດຈະເດິກເກີນໄປສຳລັບພີ່ນ້ອງປະເທດລາວ. ຈຶ່ງຂອບພະຄຸນສຳລັບພະທຳຕອນເຊົ້າມື້ນີ້ ຢູ່ກັບພະອົງເຈົ້າ, ກໍຂໍພະອົງເຈົ້າຊົງຊ່ອຍພວກຂ້ານ້ອຍໄດ້ເຂົ້າອົກເຂົ້າໃຈໃນສິ່ງເຫຼົ່ານີ້ດ້ວຍ. ຈຶ່ງຂອບພະຄຸນທຸກຢ່າງໃນພະນາມຂອງພະເຢຊູຄຣິດເຈົ້າ. ອາເມນ. God bless you, brother and sister. I will see you again next Wednesday. But if you are in Dallas Fort Worth here, please come and join us Christmas celebration on a Saturday morning by 10 o'clock. And also that worship regularly at Sunday morning. ຂໍພະເຈົ້າອວຍພອນພີ່ນ້ອງທຸກຄົນ. ສະບາຍດີທ່ານອາຈານແສງດາວ. ພົບກັນໃໝ່ເນາະອາຈານເນາະ. ພະເຈົ້າອວຍພອນ. ບາຍບາຍ.